ହ୍ୟାଲୋ ଏଭ୍ରିୱାନ୍, ଆଜି ଆମେ ଗୁଟେ ନମ୍ବର ସିଷ୍ଟମର ବହୁତ ବଢ଼ିଆ କ୍ୱେଶ୍ଚନ କର୍ମା। ତ ଦେଖୁନ୍, ଇତାର ସମ୍ ବେଲେ ଇତାର ଯୋଗଫଲର ଆମକେ ଅଧା କରଲେ କେତେ ଆନ୍ସର ଯେ ଆମକେ ବାହାର କରବାର ଅଛି। ତ ଦେଖୁନ୍, ଇନେ 1ରୁ 100 ତକ୍ ଆମକେ ଯୋଗ କରବାର ଅଛି। ଯେତେବେଲେ ଏନ୍ତା କ୍ରମିକ ସଂଖ୍ୟାକେ ଯୋଗ କରବାର ଥିସି, ସେଟା ଆମେ ଜାନିଛୁ ଗୁଟେ ସୂତ୍ର ଥିସି, n into n plus 1 by 2 ହେଇଯାଏସି। ତ ଦେଖୁନ୍, n ବେଲେ ଇନେ ଲାଷ୍ଟ ନମ୍ବରକେ ଧରାଯିବା, 100 ଇଣ୍ଟୁ 100 ପ୍ଲସ୍ 1, 101 ହେଇଯିବା, ବାଇ 2 ହେଇଯିବା। ଇଟା କାଟମା ବେଲେ କାଣା ହେଇଯିବା? ଇଟା 50 ହେଇଯିବା, ଯେନ୍ଟା କି 101 ତିନ୍ 50 ଗୁଣନ କର୍ମା ବେଲେ 50 50 ବାହାରସି। ତ ଦେଖୁନ୍, ଇଟା ତ ଆମେ ଏତ୍କି କରନା, ଆମକେ ଫେର୍ ଇଟା ପ୍ଲସ୍ କରବାର ଅଛେ। ତ ଇନେ ଗୁଟେ ଜିନିଷଟେ ଧ୍ୟାନ ଦେବେ ଯେ ଇଟା 99 ତକ୍ ଅଛେ, 1ରୁ ଇଟା 99 ତକ୍ ଅଛେ। ଭାବି ନଉନ୍ ଯଦି 100 ତକ୍ ଥିତା, ବେଲେ 50 50 ହେଇଥିତା, କିନ୍ତୁ ଇନେ 99 ତକ୍ ଅଛେ ବେଲେ 100ଟେ କମ୍ ଅଛେ। ଇଟା ତ 50 50 50 ବାହାରଲା, ତ ଇନୁ କାଁ କରିଦେମା ଆମେ? 100 ମାଇନସ୍ କରମା। 0ରୁ 0 ଗଲେ, 5ରୁ 0 ଗଲେ, ଆଉ ଇନେ 10ରୁ 1 ଗଲେ 9, ତାର ଅର୍ଥ 4950। ତ ଏତ୍କି ଦୂର ତକ୍ ବାହାରଲା ଇଟା 50 50, ଆର୍ ପ୍ଲସ୍ ଏତ୍କି ଦୂର ତକ୍ ଇଟା ବାହାରିବା 4950, ଯେନ୍ଟା କି ମିଶିକରି ମାନେ କେତେ ହେବେ? 10,000 ହେଇଯିବେ। ଯେହେତୁ 50 ଯଦି ଇଟାର ଇନକେ ଦେଇଦେନା ବେଲେ ଇଟା 5000, ଇଟା 5000, ତ 10,000 ହେଇଯିବେ। ଆର୍ 10,000 ଆମକେ କାଣା କରବାର ଅଛେ? ହାଫ୍ କରବାର ଅଛେ, ଅଧା। 10,000 ଯେତେବେଲେ ଆମେ ହାଫ୍ କରିଦେମା, କଟିଗଲା ବେଲେ ଇନେ 5000 ହେଇଯିବା ଆମର ଆନ୍ସର।